ကျွန်တော်တို့အဖိုးဖွားများကိုပူဇော်တဲ့အစီအစဉ်စတင်ပါမယ်ဟဲ့ပက္စားတော်ဓမ္မလပေါ်ဘွားသူကေတာဘွားတပတရတက်လဲနော်နော်အဖိုးဖွားတွေကိုပူဇော်လက်ဆောင်ပစ္စည်းများပေးအဖို့ကျွန်တော်တို့ကျင်းပရေးကော်မတီနဲ့အကွဲမပါဘွားပါဧည့်သည်များကြွားပါခင်ဗျာအဲ့ဒီနေမူဒါလကမလာပေါ်ပတ်တာပေါ်တယ်ဗျာနော်အခုဧည့်သည်တော်များရှေးမောင်ဆင်းမြင့်ပေါ်မှာထိုင်နေတဲ့အဖိုးတော့မပါပါဘူးခင်ဗျာအဖွားတွေကြီးပါပဲဒီအဖွားများဟာကျွန်တော်တို့ထိုင်းမမာနေဇတ်ဒီသာကနေပြီးတော့မှရောက်ရှိလာကြတဲ့အဖွားများဖြစ်ပါတယ်နေဇတ်ဒီသာမှာပြင်းပြင်းမှန်ဆင်းဆင်းရဲနဲ့ဒုက္ခမျိုးစုံကိုခါးစီခံပြီးတော့မှအမေရိကန်နိုင်ငံကိုရောက်ရှိအခြေချနေထိုင်ခွင့်ရကြတဲ့အဖွားများဖြစ်ပါれခင်ဗျာကျွန်တော်တို့တက်ကြီးအဖွားများကိုပူဇော်လက်ဆောင်ပစ္စည်းပေးရပြီးတဲ့နောက်မှာတက်ကြီးအဖွားများရဲ့ကိုစားကျွန်တော်တို့ကြွားရောက်လာတဲ့ဧည့်သည်တော်များနဲ့ကရင်မျိုးဆက်သစ်များကို2949ခုနှစ်ကရင်နှစ်တကူမင်္ဂလာမှာဆုံးမဩဝါဒလက်ဆောင်စကားပြောကြပေးဖို့ပန်ကြပါရယ်ကဲဘကွဲမဘပွားသူကေတာပွားလက်ကတူတူတော်ကြီးလာဟီဘာကေဖိုးပလီတဖာလက်ညာနီတော်တော်ခီထုံလူရလူစီခွင်းနီပူလက်ဘခါရော့နီတော်အကုန်ဟောကျွန်တော်မာဘာဖီတယ်လေရှင်းလားဆလာတဲ့တနီမေမနီသဖီလေပူရောဘိုလာဖိုလီအားကပချိပါမယ်အားပြေဟိုတပ်ပြီးလို့မလာလောအာနေနေဘကွာကဒါကေတနီပနီလော်လီလေပူဝါလီနော်လေတာအိုတာဆူဝူတဲ့ဘလဘကွာဆဲမေတာကောတာခဲတာလေတာတဲ့တဲ့ခဲလေလဘဖိုဘလီနေတော့ခေါကဝဲပါကေကေပပါခလနေနီသောလာသောခိုတာတော့မော်ရွာကဆုတ်ကြီးကေဖိုဘလီတကားပါတကားလဲလော့ကလဲဆက်လက်လာဝဲကဒိုနေတာဆုတ်ကြီးလက်ပွဲလဲပါဦးနေပါရွာကဆုတ်ကြီးနေဖိုဘလီကောက်ရတယ်တကေခဲအဝဲသေးဟိမပူဝါလဲတပူလို့ခိုတာတော့ကစားတာဘို့ချီတော့သိကြခဲလဲလောတာလဲဟိဝါအတားလဲဝဲသေးဖာလေကဒိုနေပါကေတော့ဝဲအစားတော့အစားတွေပနာတော့ကတည်းကစားရွာကဆုတ်ကြီးဖိုဘလီသေးဖာနေတကေတော့ကလူအဒူဟဲ့ပါဖို့တော့သာခိုးမေတ္တာသာခူးလို့ဘောလေဘဝရမှုသာဘွားသေဖိုင်အမညာလေးပတိပါလေနိသောလာသောခိုးကဆရွာဧဝါကဆရွာဝိဝါလောဘအမူကလာတော့ဘုဖလီသေဖိုင်အဝသေဖကလေးခေါ်ကတော့ဇူနိအသောလာသောနဲ့တတိတကွာဘလာဘာမေတ္တာမလာဒီလေဒီလေနဲ့ပတတိညာခိုးတာတော့ပအားလောကေဘုဖလီသေဖိုင်လေရွာစီဘူးလားတနိဘခဘလဘနိလောလီဘူးဝေပကနူလာချူအဝဲလာနိသောဟိုတာတော့ဘုဖလီသေတဖာနေတိညာကလဲလဲမညာပါမေတ္တာကမာတာဒီလဲဒီလဲနေတိညာပါဒီမိမိတို့မျိုးရဲ့လက်ဆာရွာဘလို့ဖို့တော့ဆာရွာအတာအဲ့နေပကတိပါဖိုလီသေတဖာကလဲခေါ်ကပါတော့နိသောကခလုနိတော့
นี่สอเลยให้มาลากบอกสายอย่างนี้เอาไว้ที่พักก็คืนนี้แล้วนี่ว่าวัวตัววัวบ้านตัววัวเนี่ยเป็นอะไรกว่าแต่เลิกสายอย่างก็สู้เลยพวกบุรีเสียบ้างก็อะไรนี่กี้แค่ยุทธิบาลอ่ะพวกบุรีเลือดตัดสูดเปล่าข้อสารเปล่าข้อให้ป่าพูดอ่ะมาขี้มาลากสายอย่างมาลากบอกสายอย่างโหว่าละมาลากบอกอย่างนี้ยุกมาลากบอกหรอก็สายอย่างเจ้า ตามมาลากบอกเขาเนี่ยเอาไว้แต่ดูด้วยบ้าเอาไว้เอ้ไว้หลอกไปแล้วมาลากบอกเขาเนี่ยเอาไว้แต่ดูด้วยบ้าเอาไว้เอ้ไว้หดใจหรอเป็นนาสปาร์ตเลยพวกบริเตนพักคาสุญญาเอาไว้เสียบ้าบุกโดนสากท้อก็โดนเลิกคือโดนที่ก็ถือเลิกเขาวานาปลาก็ที่บ้านดีพอได้ชีลีตะกี้ยาโดนเป็นนาสปาร์ตเลยเพราะว่าดอกเลือกปกเลือกก้อนอยู่เด็กๆก็ไม่ตัดมีข้อโดนแต่ถ้าคุยตัวผู้คนเนี่ยไม่เพราะว่า มูลอาตาเสร็จแล้วมูลแค่เหลือกลางเนี่ยเหลือมูลแค่เหลือกลางอยู่เสร็จแล้วเตะสิบลูกเก็บผลิตเสร็จผ่านตาบลูดูมาแล้วไปโดนเนี่ยตาสวยเลยอยู่หาโอ้เนี่ยพอผลิตเสร็จผ่านเนี่ยอาตาจะมีว่าเอ็ดเอาให้มาบูว่าแล้วเอาไว้เสร็จผ่านเราไปเชื่อเสวะเกี่ยวไว้เสร็จผ่านอาบูดูก็สากท้อก็ก็เราเลิกคือดอกที่ก็จะเลิกเพราะว่าน้าปลากับมาลากับพ่อบ้านอยู่แล้วตาอุ้มข้าชุนยานี่แล้วมอยาสู้เกี่ยวกับพ่อบลีก็งานเด็กแล้วมาลากับพ่อมูดเ
Alo, Jesus di mana kemana?